ຍັງຍາກຢູ່. ເຂດບ້ານນອກນີ້ຍັງໄລ່ຍິງກັນຢູ່. ທີ່ຈິງລະບ່ອນນັ້ນລະບ່ອນສະຫງົບນະ, ບ່ອນນັ້ນລະບ່ອນມີຄວາມສຸກໃນເມືອງໄທໃດ໋. ອັນນີ້ຂ້າພະເຈົ້າໄປເຫັນແລ້ວ, ສົດສວຍງົດງາມທີ່ສຸດ. ພາກອີສານ ອຸດອນ ຂອນແກ່ນ ໜອງຄາຍ ນະຄອນພະນົມ, ໂອ້ຍ ເປັນເມືອງສະຫວັນ, ຄັນຊິເວົ້າແລ້ວເປັນເມືອງສະຫວັນ. ຝຣັ່ງມານີ້ມັນຢາກຢູ່, ພວກອາເມລິກາມັນຢາກຢູ່, ອຸດອນ ຂອນແກ່ນມັນຢາກມາຢູ່. ນີ້ ນັ້ນລະ ດິນດອນຕອນຫຍ້າຢູ່ທາງນອກຫັ້ນ, ພວກໃດຂາຍໄປຊິເສຍໃຈ, ຖ້າພວກໃດບໍ່ຂາຍຊິກາຍເປັນເສດຖີໃນອະນາຄົດ. ຈຳຄວາມລຸງໄວ້ເດີ, ຟັງໄວ້ເດີ. ຄົນໃນພາກອີສານຖ້າຮັກສາດິນໄຮ່ດິນນາໄວ້ ຈະກາຍເປັນເສດຖີໃນອະນາຄົດ. ຖ້າຜູ້ໃດຂາຍໄປແລ້ວກໍຊໍຣີ ເສຍໃຈນຳ. ນີ້ ຄົນໃນເມືອງໄທ, ອັນນີ້ເວົ້າໃນເມືອງໄທ. ໃນປະເທດລາວ, ໃນປະເທດລາວ ຄົນທີ່ວ່າມີຄວາມຮູ້, ຄົນທີ່ວ່າມີກິນໜ້ອຍໜຶ່ງ ກໍຢາກໄປຢູ່ໃນເມືອງເບິດ, ປ່ອຍໃຫ້ບ້ານນອກຮ້າງ. ຢາກໄປຢູ່ວຽງຈັນ, ຢາກໄປຢູ່ຕົວເມືອງ. ເຫັນບໍ່? ເຂົ້າໄປ. ຄົນຖາມໄປວ່າເປັນຫຍັງຈຶ່ງຢາກໄປຢູ່ໃນເມືອງ? ຢາກມີຄວາມສຸກ, ມີແອ, ມີພັດລົມ, ຕູ້ເຢັນ. ແຕ່ທີ່ຈິງແລ້ວຢູ່ບ້ານນອກກໍມີໄດ້. ເຈົ້າຢາກໄດ້ຕູ້ເຢັນ ເຈົ້າກໍຊື້ມາໃສ່, ຊື້ຕູ້ເຢັນໄປໃສ່, ຊື້ແອໄປຕິດ, ກໍເຢັນສະບາຍຄືກັນ. ແຕ່ວ່າຄວາມຈະເລີນບໍ່ທັນໄປເຖິງ, ມີໄຟແຕ່ວ່າບໍ່ທັນມີໝໍ້ແບ່ງບໍ່ພໍ, ຄວາມຕ້ອງການໄຟບໍ່ ເພາະວ່າບໍ່ທັນຂະຫຍາຍ. ຖ້າໄປປັບປຸງຕົວນີ້ ແລ້ວກໍໄປໃຫ້ຄວາມສຳຄັນ, ທຸກສິ່ງທຸກຢ່າງແມ່ນຄົນໃຫ້ຄວາມສຳຄັນເດ້, ຄວາມສຸກ ຄວາມມັກ ລົດສະນິຍົມ ແມ່ນຄົນໃຫ້ຄວາມສຳຄັນ. ນິຍົມອັນໃດເຮີນຳອັນນັ້ນ. ອັນນີ້ແມ່ນມະນຸດ ທັງສອງຊາດສອງແຜ່ນດິນ. ຂ້າພະເຈົ້າບໍ່ເວົ້າຊາດອື່ນ, ຂ້າພະເຈົ້າເວົ້າຊາດລາວ ແລະ ໄທນີ້ນະ, ຄ້າຍໆກັນ, ຢູ່ກິນແບບຄືກັນ, ວັດທະນະທຳປະເພນີ ຄວາມລັດສະນິຍົມກໍຄ້າຍໆກັນນະ. ຢາກເຮີໄປຢູ່ໃນເມືອງ, ຄິດວ່າໃນເມືອງເປັນສະຫວັນ, ແຕ່ທີ່ຈິງແລ້ວໃນເມືອງນັ້ນເປັນນະລົກຂອງຄົນ. ຫຼາຍຄົນກໍຕ້ອງບີບໂຕເອງ, ບີບໂຕເອງໃຫ້ເປັນຄົນລວຍ, ຢາກໃຫ້ເປັນຄົນລວຍຄືເຂົາ, ຢາກເຮັດຄື, ຜູ້ຍິງກໍຕ້ອງມີຄືເຂົາ, ໄອໂຟນ, ກະເປົາຫ້ອຍສອກ, ກະເປົາຫຼຸຍ, ລົດບໍ່ມີກໍຢາກໃຫ້ມັນມີ, ໃຫ້ມັນຄື, ຄັນບໍ່ມີກໍຕ້ອງເຮັດແນວໃດແນວໜຶ່ງ. ນີ້ ໃນເມືອງລາວກໍເປັນແບບນັ້ນ, ເຮີນຳລົດສະນິຍົມ, ລືມບ້ານນອກບ້ານນາ ບ່ອນພໍ່ບ່ອນແມ່ເຄີຍລ້ຽງເຄີຍເກືອມາ. ບໍ່ຄັກ ບໍ່ມັກ. ສະບາຍດີຫຼານທອບແທນ. ບ່ອນເຄີຍໃຫຍ່ເຄີຍສູງມາບໍ່ມີ, ແຕ່ລຸງສຸນທະລານີ້ບໍ່ເຄີຍລືມ, ຝັນທີ່ສຸດມາຕະຫຼອດ ຄືທ້ອງຖິ່ນດິນນາ ບ້ານເກີດເມືອງນອນ. ຢາກຮູ້ຈັກວ່າລຸງສຸນທະລາຝັນນີ້ ເບິ່ງທາງຫຼັງລຸງນີ້ນະ, ເບິ່ງທຳມະຊາດຢູ່ທາງຫຼັງນີ້ແລ້ວກັນວ່າ ຄວາມສຸກຂອງລຸງຢູ່ທີ່ນີ້ ຄືແຜ່ນດິນບ້ານເກີດເມືອງນອນ, ຄວາມມັກຄວາມຊອບຢູ່ທີ່ນີ້, ທົ່ງນາຢູ່ຕີນພູເຂົາ, ທົ່ງນາຢູ່ຕີນຮິມຫ້ວຍ, ມີບ້ານຫຼັງງາມໆ, ເຮັດໃຫຍ່ສ່ຳໃດກໍໄດ້ບ້ານນັ້ນ, ບໍ່ໄດ້ມີຫຍັງ ເຮັດເອົາເອງ. ໂຄກໜອງນານັ້ນແຫຼະລຸງທອງ, ປະສົມປະສານໄປ ແລະກໍຢູ່ໄປ. ຢາກມີລົດກໍຊື້ລົດມາ, ແຕ່ວ່າເມືອງໄທຍັງຂາດຄວາມປອດໄພຢູ່ທາງນັ້ນ. ລຸງໄປເບິ່ງແລ້ວ, ຫຼາຍຄົນບໍ່ກ້າຢູ່ ຍ້ອນວ່າກົວຄວາມປອດໄພ, ກົວໄມ່ປອດໄພ, ເພາະວ່າມັນມີໂຈນຊຸກຊົນ, ມັນຍັງມີອຳນາດມືດ. ສ່ວນເມືອງລາວບາດນີ້ ຢູ່ແຖວນອກຍັງໄດ້ຢູ່, ຍັງສະຫງົບຢູ່ ຄັນໄທບ້ານຖືກກັນ ຍັງສະຫງົບຢູ່ ຕ້ອງຮັກສາໄວ້ເດີ ພີ່ນ້ອງລາວເດີ ລູກຫຼານລາວເດີ ຮັກສາແບບນີ້ແຫຼະ. ແຕ່ວ່າຕ້ອງປາບຄົນກິນຢາ ຕ້ອງປາບພວກກິນຢາ. ປາບແນວໃດ? ຊິຂ້າເຂົາຖິ້ມບໍ? ບໍ່. ໃນໂຮງຮຽນນັ້ນຕ້ອງຝຶກອົບຮົມໃໝ່ເບິດ. ຜູ້ໃດຂາຍຢາຕ້ອງປະຈານ, ຕ້ອງກ້າເວົ້າ. ໄທບ້ານນັ້ນຕ້ອງລຸມເບິດ, ເປີດໂປງເບິດ. ຄົນໃດຄ້າຂາຍຢາ, ຄົນໃດເສບຢາ, ເອົາມາປົວ, ແຍກອອກໄປ ໃຫ້ມັນປອດໄພໃຫ້ໄດ້. ເພາະວ່າອັນຕະລາຍຂອງໃນບ້ານນັ້ນກໍຄືຄົນເສບຢານັ້ນແຫຼະ. ຄົນຕ່າງຖິ່ນທີ່ມາຂາຍຢານັ້ນກໍຕ້ອງນຳໃຫ້ໄດ້, ຕ້ອງກວດສອບ. ຢ່າໄປກວດລາວນອກລາວໃນນີ້, ຢ່າໄປກວດ. ຄວາມບໍ່ປອດໄພນະ ບໍ່ແມ່ນເລື່ອງລາວນອກລາວໃນແລ້ວ. ຄວາມບໍ່ປອດໄພບໍ່ແມ່ນປະຕິການແລ້ວ, ແມ່ນຄົນລາວໃນປະເທດເອງ. ເຫັນບໍ່? ທ້ອງຖິ່ນດິນນາໃນບ້ານນອກລາວຍັງສວຍງາມດີຢູ່, ມັນຍັງສວຍງາມ. ແກວນີ້ມັນເຫັນເດ້. ຄົນແກວຄົນເຈັກມັນເຫັນ, ນ້ຳຕາມັນຢາກອອກ, ມັນມາເຫັນຄົນລາວເຮັດແບບນັ້ນ, ມັນຢາກໄດ້, ມັນຢາກຄອບຄອງດິນດອນລາວນັ້ນ. ມັນຍັງເປັນດິນປອດສະຫງົບຢູ່, ເຖິງວ່າຈະຂຸດຈະກົ່ນ, ເຖິງວ່າຈະຕັດໄມ້, ເຖິງວ່າຈະທາງບໍ່ດີ, ແຕ່ຄົນແກວຄົນເຈັກເຂົາເຫັນໂອກາດ. ຄົນແກວຄົນເຈັກບໍ່ມີບ່ອນຢູ່, ທີ່ດິນເຂົາແຄບ, ແຜ່ນດິນເຂົາໃຫຍ່ຢູ່, ແຕ່ປະຊາກອນເຂົາເຍອະ, ບໍ່ມີບ່ອນຢູ່. ອັນທີ່ພວກເຈົ້າເວົ້າໃສ່ວ່າລາວນອກບໍ່ມີແຜ່ນດິນນັ້ນ, ທີ່ຈິງແລ້ວຕໍ່ໄປແມ່ນລາວໃນຊິບໍ່ມີແຜ່ນດິນ. ລາວນອກບໍ່ອຶດແຜ່ນດິນ, ໄປຊື້ຢູ່ໃສກໍໄດ້. ຢາກໄດ້ປ່າກໍໄປຊື້ປ່າລຸງນີ້, ແຕ່ມັນໜາວເທົ່ານັ້ນຊື່ໆ. ຢາກໄດ້ບ້ານຫຼັງໃຫຍ່ກໍຊື້ບ້ານຫຼັງໃຫຍ່. ຢາກໄດ້ລົດຄັນງາມກໍໄປຊື້ລົດຄັນງາມ, ເພາະມີຄວາມສາມາດຊື້. ຢາກໄປທ່ຽວກໍໄປທ່ຽວ. ຢາກຫຼິ້ນກິນກໍຫຼິ້ນກິນ, ຢາກກິນເບຍຈົນຂີ້ຄ້ານກິນ. ເບື່ອເບຍແລ້ວ, ເບື່ອເຫຼົ້າແລ້ວ, ເຫຼົ້າດີໆກໍບໍ່ຢາກ, ເບຍດີໆກໍບໍ່ຢາກ. ຢາກຢູ່ແບບທາງຫຼັງບ້ານນີ້. ນີ້ ພູເຂົາອັນສົດສວຍງົດງາມ, ສີຂຽວ, ນ້ຳອຸ້ມຊຸ່ມ, ນ້ຳໃສສະອາດ. ຄວາມສຸກບັ້ນປາຍຂອງຊີວິດມະນຸດທຸກຄົນ, ຕອນນ້ອຍກໍຕ້ອງການ, ຕອນກາງກໍຕ້ອງການ, ຕອນແກ່ກໍຕ້ອງການ. ໃຫ້ເຫັນຄວາມສຳຄັນຂອງແຜ່ນດິນ, ແຜ່ນດິນທີ່ແສນຮັກຄືອັນທີ່ລຸງເວົ້ານີ້. ຖ້າຜູ້ໃດເຂົ້າໃຈໃນຄຸນຄ່າລາຄາຂອງແຜ່ນດິນ ແລ້ວຈະຮູ້ຈັກວິທີດຳລົງຊີວິດໃນສິ່ງແວດລ້ອມທີ່ເຮົາຢູ່ນັ້ນ. ຄົນການາດາເຂົາຢູ່ໃນແຜ່ນດິນທີ່ໜາວທີ່ສຸດ. ເລີ່ມຕົ້ນເຂົາກໍເອົາໄມ້ມາເຮັດບ້ານເຮັດເຮືອນ, ມັນກໍບໍ່ອຸ່ນ, ມັນຍັງໜາວຢູ່. ເຂົາກໍເລີ່ມຕົ້ນຄິດດັງໄຟຢູ່ໃນເຮືອນ, ຕອນເຂົາບໍ່ມີໄຟຟ້າ. ເຂົາກໍຄິດຫາອັນປ້ອງກັນໜາວ, ໃຍແກ້ວ ຫຼື ຫຍຸ້ນຕ່າງໆ ມາໃສ່ຝາເຮືອນເຂົາ ເພື່ອບໍ່ໃຫ້ມັນໜາວ. ເຂົາຄິດຄົ້ນຂຶ້ນມາຫຼາຍຢ່າງເພື່ອປ້ອງກັນໜາວ. 60 ປີ 100 ປີຕໍ່ມາ ເຂົາມີເຄື່ອງປ້ອງກັນເຫຼົ່ານັ້ນ ໃນບ້ານອຸ່ນ. ໜາວລົບ 40 50 ເຂົາກໍຢູ່ໄດ້. ເຂົາຄົ້ນຄິດ. ແຕ່ຖ້າເຮົານີ້ນະ ມັນບໍ່ໄດ້ຄົ້ນຄິດຍາກຫຍັງ, ຢູ່ໃນປະເທດທີ່ສະດວກ, ຢູ່ໃນປະເທດທີ່ສະບາຍ, ເຮົາບໍ່ພາກັນຄົ້ນຄິດ. ສະບາຍດີແກ້ວມິກ. ເຮົາບໍ່ພາກັນຄົ້ນຄິດ, ເຮົາບໍ່ພິຈາລະນາ, ເຮົາບໍ່ຕຶກຕອງ, ເຮົາບໍ່ໃຊ້ຫົວ, ເຮົາບໍ່ໄດ້ຄິດ, ເຮົາບໍ່ໄດ້ຄົ້ນຄວ້າ. ຄົ້ນຄວ້າຫາຄວາມສຸກທີ່ຈິງແລ້ວບໍ່ແມ່ນຢູ່ໃນເມືອງ. ທີ່ຈິງແລ້ວເຮົານັ່ງເຕັງກອງເງິນກອງຄຳ, ເຮົານັ່ງເຕັງຄວາມສຸກຢູ່, ເຮົາບໍ່ຮູ້. ເຖິງຊິເວົ້າປານໃດກໍບໍ່ເຂົ້າໃຈ, ເພາະວ່າບໍ່ໄດ້ປະສົບການ, ບໍ່ໄດ້ຄົ້ນຄວ້າ. ນັ້ນລຸງສຸນທະລາອະທິບາຍໃຫ້ຟັງ, ໃຫ້ເຫັນຄ່າຂອງປະເທດ, ໃຫ້ເຫັນຄ່າຂອງແຜ່ນດິນ. ເປັນຫຍັງຈັ່ງປ່ອຍໃຫ້ຕ່າງຊາດມາປູກກ້ວຍ? ມາເຊົ່າ 100 ປີ 200 ປີ, ເອົາເຄມີມາປ່ອຍໃສ່ໃຫ້ເຈົ້າຕາຍ, ກິນນ້ຳກິນປາຕິດເຄມີ. ເຈົ້າໄດ້ຫຍັງຈາກເຂົາ, ຈາກສວນກ້ວຍອັນນັ້ນ? ເຈົ້າໄດ້ຫຍັງຈາກເຂົາທີ່ເຂົາມາປູກຢາງນັ້ນ? ເຈົ້າລ່ຳລວຍຫຼາຍປານໃດ? ເຈົ້າຄິດເຖິງອະນາຄົດຢູ່ບໍ່? ບໍ່. ຢາກລ່ຳລວຍ, ຢາກເປັນຄົນໃນເມືອງ, ຢາກມີບ້ານຫຼັງໃຫຍ່, ຢາກມີລົດຫຼູອວດຄົນ. ເປັນຄວາມສຸກຂອງເພິ່ນສະໄໝນີ້. ຄວາມສຸກຂອງຄົນສະໄໝນີ້, ຄວາມສຸກແບບງ່າຍໆແບບນັ້ນ, ແຕ່ທີ່ຈິງແລ້ວມັນເປັນຄວາມຍາກ, ມັນເປັນຄວາມອັບປີສີກະບານ, ມັນເປັນຄວາມຄິດທີ່ຜິດພາດທີ່ສຸດ. ຖ້າມານັ່ງສຶກສາຄົ້ນຄວ້າດີໆ, ເຮົາຈະໄດ້ເຂົ້າໃຈວ່າມັນບໍ່ຖືກ. ລຸງເປັນຄົນຄິດເດ້, ເປັນຄົນຄົ້ນຄວ້າ, ເປັນຄົນອ່ານໄວ້ກ່ອນ. ເຮັດຫຍັງກໍຕ້ອງອ່ານໄວ້ກ່ອນ. ການທີ່ອ່ານໄວ້ກ່ອນບໍ່ພາດ, ວາງແຜນໄວ້ກ່ອນບໍ່ພາດ ໃນການດຳລົງຊີວິດ. ອອກຈາກປະເທດລາວມາເມືອງໄທຊິເຮັດແນວໃດ? ທຸກຍາກປານໃດ? ອົດທົນສ່ຳໃດ? ຈາກປະເທດໄທໄປຮອດຕ່າງປະເທດຊິເຮັດຈັ່ງໃດ? ໄປຮອດຕ່າງປະເທດແລ້ວຊິເຮັດຈັ່ງໃດ? ຊິສົ່ງເສີມການສຶກສາຂອງລູກເຕົ້າຫຼານເຫຼນຈັ່ງໃດ? ຊິວາງໂຕຈັ່ງໃດ? ຊິຢູ່ກິນຈັ່ງໃດ? ອີກຈັກປີ? ນີ້ ຖ້າຜູ້ບໍ່ວາງແຜນແບບນັ້ນກໍຢູ່ໄປແບບຫຼູໆນັ້ນແຫຼະ, ມາແຕ່ເມືອງລາວກໍຕາມ, ມາຕົກຕ່າງປະເທດກໍຢ່າ, ຈະບໍ່ປະສົບຜົນສຳເລັດຄົນເຫຼົ່ານັ້ນ, ເພາະວ່າບໍ່ໄດ້ວາງແຜນ. ແມ້ແຕ່ຊີວິດປະຈຳວັນກໍບໍ່ໄດ້ວາງແຜນ, ຢູ່ໄປກິນໄປ, ເຈີບັນຫາກໍພົບໄປ. ເວົ້າໄດ້ຢ່າງດຽວມີແຕ່ວ່າຊົມເຊີຍແມ່ນບໍ່? ຄິດຊິເອົາມາອ່ານ ມາເຮັດ ມາປະຕິບັດກໍບໍ່ໄດ້. ສະບາຍດີສຸລະສິດ. ດັ່ງນັ້ນແຫຼະພີ່ນ້ອງ, ເຮົາຢາກໃຫ້ຄົນໄທຄົນລາວເຫັນຄວາມສຳຄັນກັບວ່າ ທ້ອງໄຮ່ປາຍນາທີ່ພໍ່ແມ່ມີໃຫ້, ທີ່ບັນພະບຸລຸດມີໄວ້ໃຫ້, ຄວນໃຫ້ຄວາມສຳຄັນ, ໄມ່ຄວນຈະໄປໃຫ້ຄວາມສຳຄັນວ່າກຸງເທບຄືສະຫວັນ ຫຼື ວຽງຈັນຄືສະຫວັນ. ທີ່ຈິງແລ້ວກຸງເທບໄມ່ໃຊ່ທີ່ເປັນສະຫວັນ. ມັນອາດຈະເປັນສະຫວັນຂອງຄົນບາງຄົນທີ່ມີອຳນາດລ່ຳລວຍ, ແຕ່ສຳລັບຄົນຍາກຈົນ, ຄົນທຸກຄົນຍາກ, ຄົນບ້ານນອກບ້ານນານັ້ນ, ສະຫວັນທີ່ຈິງແລ້ວຢູ່ທີ່ນີ້. ອາຍຸຍືນ, ເຫັນບໍ່ລະ? ບ້ານນອກວຽງຈັນເຮົາ ໄປຢູ່ນອກ, ມັນບໍ່ມີບ້ານນອກໃດນີ້. ເຈົ້າຊິໄປພູເຂົາຄວາຍ, ເຈົ້າຊິໄປວັງວຽງ, ເຈົ້າຊິໄປໃສ, ມັນກໍໃກ້ເບິດແລ້ວດຽວນີ້ນະ. ໂທລະທັດພັດລົມເຈົ້າກໍເອົາໄປນຳໄດ້ແລ້ວ. ຄວາມສະດວກສະບາຍເຈົ້າກໍໄປເອົາໄປແລ້ວ, ຕັ້ງເອົາ. ເຫັນບໍ່? ເຮັດເອົາ, ສ້າງເອົາ, ຄິດເອົາ, ຄົ້ນຄວ້າເອົາ. ໃຫ້ພວກປັນຍາຊົນ, ນັກຮຽນ, ນັກສຶກສາຄົ້ນຄວ້າ, ມີການວິໄຈ, ມີການຄົ້ນຄວ້າຫາບ່ອນໃດມີຄວາມສຸກ, ຂະຫຍາຍຄວາມຄິດອັນນັ້ນອອກໄປ, ສົ່ງເສີມຄວາມຄິດນັ້ນອອກໄປ, ແທນທີ່ຈະໄປສົ່ງເສີມຄວາມຄິດບ້າໆ, ນິຍົມແກວ, ນິຍົມເຈັກ, ນິຍົມລັດທິ, ນິຍົມພັກລັດຈັ່ງຊີ້ນະ, ມັນບໍ່ເປັນຕາສະແຕກອັນນັ້ນນະ. ໝາຕາຍກໍພາກັນຮ້ອງໄຫ້ທົ່ວປະເທດ, ມັນບໍ່ແມ່ນອັນນັ້ນນະ. ໝາແກວຕາຍນະ, ຄົນລາວພາກັນໄວ້ທຸກວ່າຊັ້ນ. ພາກັນໄປໄວ້ທຸກ, ພາກັນເປັນຫ່ວງເປັນໃຍ, ພາກັນຮ້ອງກັນໄຫ້. ຄວາມສຸກທີ່ຈະເຖິງທາງຕັນ ມັນບໍ່ຕັນລາວ. ຖ້າເຮົາເຂົ້າໃຈບໍ່ຕັນ, ເລີ່ມຈາກເຮົາເອງ, ບໍ່ໄດ້ເລີ່ມຈາກພາກລັດໃດ໋ພີ່ນ້ອງ, ເລີ່ມຈາກຄົນລາວທຸກຄົນ ຂຶ້ນມາຢືນຢັດຮັບຮູ້ວ່າອັນນີ້ຄືຄວາມຈິງ, ຕາມທີ່ລຸງສຸນທະລາເວົ້ານີ້, ອັນນີ້ແຫຼະເປັນຄວາມສຸກຂອງພວກເຈົ້າ. ບໍ່ໄດ້ຕັນຈັກດີ້. ຢ່າໄປສົນໃຈເລື່ອງພາກລັດ. ທຸກຄົນຄິດແນວນີ້, ພາກລັດມັນຈະຕາມເຮົາມາ. ເຫັນບໍ່ລະ? ມັນຊອກຫາບໍ່ເຫັນຄວາມສຳເລັດ, ເພາະມັນເຫັນແກ່ໂຕ. ມັນຕາມືດຕາມົວ. ສະບາຍດີອຸ່ນແກ້ວ. ພວກພາກລັດມັນຕາມືດຕາມົວ ເພາະມັນບໍ່ແມ່ນລາວ. ພາກລັດມັນແມ່ນແກວ. ມັນມາສວຍໂອກາດຄົນລາວຊື່ໆ. ແກວຕາຍມັນຊິໄປກ່ຽວຫຍັງກັບເຮົາ? ເຫັນບໍ່ລະ?